ບັນຫາທຸກຊະນິດລ້ວນເກີດຂຶ້ນມາເພື່ອມອບບົດຮຽນໃຫ້ເຮົາສະເໝີ. ຄຳວ່າອົດທົນເປັນຂອງຄົນທີ່ບໍ່ຍອມທໍ້, ຄຳວ່າໄປຕໍ່ເປັນຂອງຄົນທີ່ໃຈສູ້, ຄຳວ່າຄວາມຫວັງເປັນກຳລັງໃຈໃຫ້ຢືນຢູ່, ຄຳວ່າຮຽນຮູ້ເປັນຂອງຄົນທີ່ໄມ່ເຄີຍໝົດຄວາມພະຍາຍາມ. ຊີວິດຄົນເຮົາມັນບໍ່ແນ່ບໍ່ນອນ, ຢ່າໄປຍຶດຕິດກັບອີ່ຫຍັງມາກມາຍ. ສິ່ງໃດທີ່ທຳໃຫ້ມີຄວາມສຸກກໍທຳໄປ, ສິ່ງໃດທີ່ທຳໄປແລ້ວມັນບໍ່ມີຄວາມສຸກ ກໍໃຫ້ມັນຕັດອອກຈາກຊີວິດເຮົາ. ເພາະເວລາທຸກມື້ນີ້ໄປໄວຫຼາຍເນາະ, ເຮົາຢາກທຳຫຍັງ ຢາກເຮັດຫຍັງ ທຳໄປເລີຍຕາມໃຈເຮົາ. ຢ່າເອົາຕົວເອງໄປປຽບທຽບກັບໃຜ, ເພາະຕົວຂອງເຮົາເນີ້ຍ ຄືຊີວິດຂອງເຮົາ, ບໍ່ມີໃຜມາກຳນົດຊີວິດເຮົາໄດ້ ນອກຈາກຕົວເຮົາກຳນົດຂອງເຮົາເອງເນາະ. ເພາະວ່າຊີວິດຂອງເຮົາເກີດມາຄັ້ງດຽວ, ຢ່າໄປທຳເພື່ອໃຜ, ທຳເພື່ອໃຈຕົວເອງມາກກວ່າ, ເພາະຕົວຂອງເຮົາເປັນຄົນເລືອກເອງທີ່ຢາກເປັນຫຍັງ, ຢາກທຳຫຍັງ. ເຮົາທຳດີ ເຮົາກໍໄດ້ດີ, ຖ້າເຮົາທຳບໍ່ດີ ເຮົາກໍບໍ່ໄດ້ດີເນາະ. ເຮົາຄິດດີ ຊີວິດເຮົາກໍໄປຕໍ່ ໄປເຖິງທີ່ຈຸດໝາຍປາຍທາງທີ່ເຮົາຕັ້ງໃຈໄວ້. ຄວາມພະຍາຍາມຢູ່ໃສ ຄວາມສຳເລັດຢູ່ທີ່ນັ້ນ. ເຖິງຈະເໜື່ອຍແຄ່ໄຫນກໍຕາມ, ຂໍໃຫ້ເຮົາອົດທົນ ແລະ ມີຄວາມພະຍາຍາມ, ຈັກມື້ຕ້ອງໄປເຖິງ. ຈະຊ້າແດ່ກໍບໍ່ເປັນຫຍັງ, ຂໍໃຫ້ໄປເຖິງກໍພໍແລ້ວ, ເຮົາກໍມີກຳລັງໃຈໃຫ້ຕົວເອງສະເໝີ. ສະພາລູກສາວມາຫຼິ້ນຂອງຫຼິ້ນ ມາທຳກິດຈະກຳເນາະ, ເພາະວ່າກ່ອນຊິຫຼິ້ນຂອງຫຼິ້ນເນາະ ເຂົາກໍຕ້ອງໃສ່ເຂັມຂັດເພື່ອຄວາມປອດໄພປ້ອງກັນໃຫ້ເນາະ, ມີຄົນຊ່ອຍພ້ອມເນາະ. ເມື່ອໃສ່ເຂັມຂັດເສັດຮຽບຮ້ອຍກໍມາຂຶ້ນ ມາຫຼິ້ນຂອງຫຼິ້ນເນາະ, ປີນຂຶ້ນໄປເທິງພຸ້ນ, ຄວາມສູງພຸ້ນ ສູງຄັກສູງແນ່ອີ່ຫຼີເນາະ. ຂ້ອຍບອກໃຫ້ລູກສາວ ຟ້າວປີນຂຶ້ນລູກ, ບໍ່ຕ້ອງຢ້ານດອກ, ລູກມີສາຍເຊືອກຄອຍປ້ອງກັນຢູ່ ແລະ ມີຄົນດູແລຂ້າງລ່າງນຳ ຈັ່ງຊີ້ນະເນາະ. ມີຂອງຫຼິ້ນຫຼາຍຄັກ ຖືກໃຈລູກສາວຂ້ອຍຄັກເລີຍເນາະ, ເພາະລາວກໍ ທີ່ໂຮງຮຽນນະກໍຈະມີສະໄຕນີ້ເໝືອນກັນເນາະ, ແຕ່ວ່າເປັນ school trip ເນາະ. ອັນນີ້ກໍຄືບໍ່ແມ່ນ school trip ເນາະ, ອັນນີ້ຄືພາພໍ່ແມ່ພາມາຫຼິ້ນແບບນີ້ເນາະ, ເພາະລາວມັກແບບນີ້. ໂອເຄ ເພື່ອຊິປີນຂຶ້ນໄດ້ເນາະ. ເອົ້າ ຈັກຍາກອີ່ຫຼີໄດ໋ ເບິ່ງລາວປີນນະ, ແຕ່ຄວາມພະຍາຍາມຢູ່ໃສ ຄວາມສຳເລັດກໍຕ້ອງຢູ່ທີ່ນັ້ນເນາະລູກເນາະ. ປີນຂຶ້ນໄປລູກເນາະ. ໂອ້ ຂ້ອຍຂຶ້ນໄດ້ມາເຄິ່ງໜຶ່ງແລ້ວ ເພິ່ນວ່າ, ແຕ່ຂຶ້ນໄປບໍ່ສຸດດອກເນາະ, ລົງມາຄືເກົ່າ ເພາະມີຂອງຫຼິ້ນຫຼາຍໝ່ອງເນາະ ໃຫ້ເລືອກວ່າຊີ້ເນາະ. ເພາະວ່າອັນນີ້ມັນກໍຈະປີນຂຶ້ນງ່າຍ ໂຕນີ້ຫາເນາະ, ສະບາຍເລີຍໂຕນີ້ຫາ, ເພິ່ນກໍມັກໂຕນີ້ຫາ ເພາະວ່າມັນປີນຂຶ້ນໄດ້ສະບາຍເລີຍ. ອັນນີ້ຂຶ້ນໄປຈ້ຳເລີຍແຫຼະເພິ່ນຫາ. ກໍຄືສູງອີ່ຫຼີ, ເບິ່ງໃນກ້ອງຄືບໍ່ສູງ, ແຕ່ບອກໄດ້ເລີຍ ຕັ້ງແຕ່ໝ່ອງຂ້ອຍຢືນເນີ້ຍ ຕັ້ງແຕ່ຂຶ້ນໄປນີ້ຄືສູງຄັກອີ່ຫຼີເນາະ. ແລ້ວລູກສາວຂ້ອຍກໍປີນລົງມາ, ຂ້ອຍບອກວ່າຄືບໍ່ໂຫນລົງມາລູກ, ມີສາຍເຊືອກດຶງຢູ່. ເພິ່ນບອກວ່າ ບໍ່ ບໍ່ ຂ້ອຍຊິປີນລົງໄປ ໄປຊີ້ແຫຼະ, ຂ້ອຍຢ້ານຕົກວ່າຊັ້ນ. ໂອ້ຍ ບໍ່ຕ້ອງຢ້ານດອກ, ຂ້ອຍບອກກໍປີນລົງມາລະ, ໂຫນລົງມາແລ້ວກໍມາຂຶ້ນໂຕນີ້ຕໍ່ເນາະ. ມີກິດຈະກຳຫຼາຍຢ່າງໃຫ້ເຮົາຫຼິ້ນແບບຊີ້ນະ, ເພາະວ່າບອກໄດ້ເລີຍ ເດັກໆນະມັກຂະໜາດເຊືອກທີ່ລັດເຂັມຂັດຂອງລູກສາວຂ້ອຍຕົງຂານະເນາະ. ເນີ້ຍມັນຈະເປັນ ມີກຸນແຈເນາະ, ຖ້າເຮົາຕ້ອງເປີດກຸນແຈອອກ ແລ້ວເຮົາກໍລັອກເຂົ້າໄປເນາະ. ຖ້າເຮົາຕ້ອງໃສ່ກຸນແຈ, ຖ້າເຮົາໃສ່ກຸນແຈເສັດແລ້ວ ເຮົາກໍລັອກເລີຍວ່າຊີ້ເນາະ, ແລ້ວມັນກໍຊິໂຫນລົງມາ, ມັນກໍຊິບໍ່ຕົກວ່າຊີ້ນະເນາະ. ແລ້ວລູກສາວຂ້ອຍກໍປີນຂຶ້ນໄປເປັນຊັ້ນອັນນີ້ເນາະ, ເພາະວ່າໝ່ອງນີ້ລາວບອກວ່າ ອັນໝ່ອງນີ້ມາມ່າມັນເປັນປິ່ນຫັ້ນນະ, ເປັນໝຸນ ເປັນໝຸນ, ລາວວ່ານະ, ບໍ່ມີໃຜບອກຂ້ອຍເລີຍນະ, ຂ້ອຍກໍເລີຍປີນຂຶ້ນ. ແລ້ວເພິ່ນກໍບອກວ່າ ຂ້ອຍບອກວ່າຖ້າມັນໝຸນກໍ ຖ້າລູກຢ້ານຕົກກໍລົງມາເລີຍເນາະ, ກໍຍັງຂຶ້ນໄປເຕັກເດ້, ຍັງຂຶ້ນໄປເຕັກ, ບອກວ່າຂ້ອຍຢາກລົງແລ້ວ ຊັ້ນໂຫນລົງມາເລີຍບາດນີ້ເນາະ, ເພາະມີຄົນລໍຮັບຢູ່ແລ້ວເນາະ, ພະນັກງານເຂົາຫຼາຍເນາະ. ອອກມາຈາກເສົາກໍມາປີນບັນໄດຕໍ່ເນາະ, ຂ້ອຍກໍລຸ້ນເໝືອນກັນວ່າລູກຂ້ອຍຈະຂຶ້ນສູງໄດ້ສ່ຳໃດເນາະ. ລົງມາແລ້ວເນາະ, ໂຫນລົງມາແລ້ວເນາະ, ແລ້ວກໍມາປີນຂຶ້ນຕົງນີ້ຕໍ່ອີກເນາະ. ເພິ່ນບອກວ່າຂ້ອຍປີນຂຶ້ນມາເຄິ່ງໜຶ່ງແລ້ວຂ້ອຍເມື່ອຍ, ຂ້ອຍຢືນພັກກ່ອນວ່າຊັ້ນ ເພິ່ນວ່າໄດ໋. ຄືເບິ່ງອະ ຍາກໃດ໋, ແຕ່ຂ້ອຍກໍວ່າຊິຫຼິ້ນກັບລູກຢູ່ທີແລກຫາ, ແຕ່ວ່າຂ້ອຍຫາໃສ່ກະໂປງ, ຂ້ອຍກໍເລີຍບໍ່ຢາກຫຼິ້ນວ່າຊີ້ນະ, ແລ້ວຂ້ອຍກໍໃຫ້ລູກສາວຫຼິ້ນຄົນດຽວວ່າຊີ້ນະ. ຂ້ອຍກໍເປັນຄົນທີ່ຢ້ານຄວາມສູງຢູ່ແລ້ວເນາະ. ເພິ່ນບອກວ່າ ຂ້ອຍພໍໄດ້ບໍ່? ຂ້ອຍຊິລົງມາແລ້ວ ເພິ່ນວ່າໄດ໋. ລົງມາກໍລົງມາ, ເພິ່ນຍັງບໍ່ລົງອີກຄືເກົ່າ, ປີນຂຶ້ນໄປອີກຄືເກົ່າ, ໄປຮອດສີຂຽວແລ້ວບັດນີ້ເນາະ. ເພິ່ນບອກວ່າ ຂ້ອຍເອີ້ນລົງມາໃສ່ວ່າ ຂ້ອຍຊິລົງແລ້ວເດີ, ລົງມາໂລດລູກເອີຍ, ຖ້າລູກຢ້ານນະ. ບອກລົງມາແລ້ວກໍມາຂຶ້ນໂຕນີ້ຕໍ່ເນາະ. ເພາະວ່າເອົາງ່າຍຄືລາວໄດ້ເຫື່ອຂະໜາດເລີຍ, ລາວປີນຂຶ້ນ ປີນຂຶ້ນ ແລ້ວລາວກໍລົງມາ ແລ້ວກໍໄປຂຶ້ນໂຕໃໝ່ແບບຊີ້ນະ, ສະໜຸກສະໜານ. ຝາກທຸກຄົນກົດໄລ ກົດແຊ ກົດຕິດຕາມຊ່ອງນ້ອຍໆຂອງຂ້ອຍເດີ, ເພຈນ້ອງເອມິລີອັງກິດແຟນເພຈເຈົ້າ. ຂໍຂອບໃຈທຸກກຳລັງໃຈທີ່ມອບໃຫ້ຂ້ອຍເດີເຈົ້າ. ມື້ນີ້ຍາດໂທມາຫາໃຫ້ໄປກິນເຂົ້າ. ເຂົ້າຢູ່ເຮືອນເນາະ ແລ້ວກໍມີເຄ້ກພ້ອມ ລາວເຮັດເຄ້ກເອງເລີຍເນາະ ຜູ້ຊາຍເນາະ ເປັນຄົນເຮັດເຄ້ກນະ ລາວເຮັດເກັ່ງຄືພີ່ສັງນີ້ເນາະ ງາມພ້ອມເນາະ. ແລ້ວຕອນນີ້ກໍຜ່ານກິນເຂົ້າກິນນ້ຳເສັດແລ້ວ ລາວກໍມາປາດເຄ້ກໃສ່ຈານຫັ້ນນະ ເພື່ອໃຫ້ແຕ່ລະຄົນຫັ້ນນະ ວ່າຊີ້ນະ ແລ້ວມັນກໍງາມດີ ມີດປາດມືລາວເນາະ ລາວງາມອີ່ຫຼີ ແລ້ວເຄ້ກຂ້າງໃນກໍແໜ້ນດີຂະໜາດເລີຍເນາະ. ເພາະຍາດຕິພີ່ນ້ອງຍາດແຟນຂ້ອຍນະ ຕຸເຂົາເຈົ້າມັກເຮັດເຄ້ກ ເບິ່ງແດ່ ເຮັດແຕ່ລະຢ່າງນີ້ ໂອ້ໂຫ ແບບບໍ່ທຳມະດາເນາະ ມີທັງຜົນລະໄມ້ ມີທັງເຄ້ກ ມີສະຕໍເບີຣີແໜ້ນໆເນາະ ເພາະຢູ່ນີ້ສະຕໍເບີຣີມັນຫຼາຍນະ ກໍເລີຍໃສ່ສະຕໍເບີຣີເຕັມທີ່ເນາະ ເພາະຄອບຄົວທາງຂ້ອຍກໍມັກກິນສະຕໍເບີຣີຢູ່ແລ້ວ ວ່າຊີ້ນະເນາະ. ພໍກິນເສັດລຽບຮ້ອຍກໍພາກັນອອກໄປຍ່າງທີ່ທ້າວເນາະ ໄປຊົມດອກໄມ້ດອກຕອກທີ່ເຂົາເຈົ້າປູກໄວ້ ວ່າຊີ້ນະເນາະ ພາລູກສາວໄປຍ່າງຫຼິ້ນ ກໍບັນຍາກາດດີ ແດດອອກເນາະ ບໍ່ເຖິງກັບຮ້ອນມາກ ແລ້ວກໍບໍ່ເຖິງກັບເຢັນມາກເນາະ ກໍຄືດີໃຈອະ ແຄ່ເຫັນແດດນະເນາະ ຊົມດອກໄມ້ງາມໆ ສວຍໆເນາະ ຢູ່ຕາມທ້າວນີ້ແຫຼະເນາະ ລູກສາວຂ້ອຍກໍຍ່າງຫຼິ້ນໄປ ເພາະກິນອາຫານເພີ່ມຄວາມອ້ວນມາແລ້ວ ເຮົາກໍຕ້ອງມາຍ່າງອອກກຳລັງກາຍເນາະ ເພາະວ່າບໍ່ໄຫວໄດ໋ ຖ້າບໍ່ອອກກຳລັງກາຍນີ້ເນາະ ອ້ວນຢູ່ແລ້ວກໍແຮ່ງຊິອ້ວນຕື່ມຢູ່ແລ້ວເດ້ເນາະ. ถ้าไม่เริ่ม มันจะเหนื่อยทั้งชีวิต ทำไปเถอะ เดินข้างหน้าไปเถอะ ถ้าวันนี้วิ่งไม่ไหวก็เดิน เดินไม่ไหวก็คลาน คลานไม่ไหวก็กลิ้งไป ทำยังไงก็ได้ให้มันขยับไปข้างหน้า และไม่ต้องไปเปรียบเทียบกับใคร เอาเท่าที่เราไหวก็พอ อย่าฝืนตัวเอง ยิ่งฝืนก็ยิ่งเหนื่อย ເຈົ້າ ຄອບຄົວທາງຂ້ອຍກໍພາກັນມາທ່ຽວລອນດອນເນາະ ອັນນີ້ເປັນລອນດອນອາຍເນາະ ແລ້ວກໍມີທາງຝັ່ງນີ້ກໍມີເຊີດແບບຊີ້ເນາະ ງາມ ຜູ້ຄົນມັກມາຖ່າຍຮູບແຖບນີ້ເນາະ ເພາະວ່າເປັນບິກເບັນແບບຊີ້ນະ ຜູ້ຄົນກໍມັກມາ. ອັນນີ້ທາງຂ້ອຍຊິເຂົ້າໄປໃນຜະລິດຕະພັນຂ້າງໃນນີ້ເນາະ ແຕ່ວ່າຢູ່ຂ້າງນອກກ່ອນເນາະ ຖ່າຍຮູບຖ່າຍຫຍັງງາມໆ ເພາະວ່າສວຍງາມອີ່ຫຼີເນາະ ເພາະວ່າສະອາດສະອ້ານດີ ເພາະວ່າໜ້າຮ້ອນນະນະ ອັນນີ້ແຕ່ວ່າກໍບໍ່ເຖິງກັບໜ້າຮ້ອນມາກດອກ ກໍຍັງເຢັນຢູ່ ແຕ່ວ່າມັນກໍຍັງດີກວ່າໜ້າໜາວຫຼາຍວ່າຊັ້ນເນາະ. ແລ້ວອອກມາຈາກໝ່ອງອັນນັ້ນແລ້ວ ທາງຂ້ອຍກໍພາກັນມາຍ່າງແຖວພາກທີ່ລອນດອນນີ້ແຫຼະເນາະ ໄປຫຼາຍທີ່ຂະໜາດເລີຍ ມື້ໜຶ່ງນະ ຂ້ອຍເມື່ອຍຈົນປວດຂາເບິດເລີຍເນາະ ຄົນກໍຫຼາຍເນາະ ແດດມີມື້ນີ້ຫາເນາະ ແຕ່ວ່າບໍ່ເຖິງກັບແດດແຮງປານໃດເນາະ ກໍຖືວ່າໂອເຄຢູ່ເນາະ. ຂີ່ລົດໄຟໄປລົງໝ່ອງນັ້ນ ຂີ່ລົດໄຟໄປລົງໝ່ອງນີ້ ຂຶ້ນໝ່ອງນັ້ນ ຂຶ້ນໝ່ອງນີ້ເນາະ ໄປຫາທ່ຽວຫຼາຍທີ່ຫຼາຍໝ່ອງ ເພາະລອນດອນມັນໃຫຍ່ຫັ້ນນະເນາະ ເພາະວ່າມັນກະໄປຫຼາຍທີ່ ຂ້ອຍກໍຍັງຫຼົງເນາະບາງທີ່ເນາະ ແຕ່ວ່າແຟນຂ້ອຍນະ ລາວເກີດລອນດອນເນາະ ລາວກໍເລີຍຮູ້ຫຼາຍທີ່ເນາະ ແລ້ວແຕ່ວ່າຍ້າຍໄປຢູ່ເມືອງນ້ອຍວ່າຊີ້ນະ ແທ້ບ້ານເກີດລາວກໍຢູ່ລອນດອນນີ້ແຫຼະ. ແລ້ວຂ້ອຍກໍເຂົ້າມາເບິ່ງຜະລິດຕະພັນຂ້າງໃນເນາະ ເປັນຮູບພາບທີ່ງາມອີ່ຫຼີເນາະ ເອົາງ່າຍຄືເຂົາລວມຮູບພາບຢູ່ໃນນີ້ເບິດເລີຍເນາະ. ເຈີກັນຄລິບຕໍ່ໄປເຈົ້າ. ແມ່ມາຂຸດດິນຊ່ອຍຂ້ອຍນີ້ນະ ຊິນັ່ງເບິ່ງເຮັດຫຍັງເດ? ເຈົ້າເຮັດໄປໂລດນາ ຂ້ອຍຊິນັ່ງໃຫ້ກຳລັງໃຈເຈົ້າເນາະ. ຂ້ອຍໄປເຮັດວຽກມາມື້ນີ້ກໍເມື່ອຍແຮງແລ້ວ ເຈົ້າຊິໃຫ້ຂ້ອຍມາເຮັດວຽກຢູ່ ຢູ່ເຮືອນຂ້ອຍກໍບໍ່ໄດ້ຢູ່ບໍ່ໄດ້ເຊົາ ຂ້ອຍກໍເຮັດວຽກທຸກຢ່າງເລີຍໃດ໋. ຂ້ອຍກໍເພິ່ງເລີກງານມາເມື່ອຍ ຂ້ອຍກໍມານັ່ງພັກຜ່ອນແຄ່ນີ້ ເຈົ້າກໍຈົ່ມໃຫ້ຂ້ອຍຄັກແທ້ເນາະ ເນາະ. ຂ້ອຍຈົ່ມນີ້ກໍຢາກໃຫ້ເຈົ້າມາເຮັດຊ່ອຍຂ້ອຍໃຫ້ມັນແລ້ວໄວນະ ຂ້ອຍມີຢ່າງອື່ນທີ່ຈະໄປເຮັດເນາະ ບໍ່ແມ່ນຊິນັ່ງເບິ່ງຂ້ອຍ. ຖ້າຂ້ອຍບໍ່ເຮັດຊ່ອຍເຈົ້າ ມື້ນີ້ເຈົ້າຄົງຊິຈົ່ມໃຫ້ຂ້ອຍເບິດມື້ແນ່ນອນ. ຖ້າເຈົ້າຍັງບໍ່ມາຊ່ອຍຂ້ອຍນະ ບາດສະຕໍເບີຣີຂ້ອຍໃຫຍ່ຂຶ້ນມາ ຂ້ອຍບໍ່ໃຫ້ເຈົ້າກິນນຳໃດ໋. ຊ້ຳສະຕໍເບີຣີບໍ່ກິນກໍໄດ້ດອກ ຂ້ອຍເມື່ອຍເນາະ ຂ້ອຍໄປເຮັດງານມາ ເລີກມາ ມາໃຫ້ຂ້ອຍເຮັດວຽກໜ້າບ້ານຫຼັງບ້ານຕໍ່ ຂ້ອຍບໍ່ເຮັດເດ້. ເຖິງຂ້ອຍຊິເວົ້າປານໃດ ເຈົ້າກໍບໍ່ມາເຮັດຊ່ອຍຂ້ອຍ ຂ້ອຍບໍ່ເວົ້າຊະດີກວ່າ. ລັງນັ່ງຈົ່ມໃຫ້ຄົນເຮັດວຽກຢູ່ເນາະ ຄົນເຮັດວຽກບໍ່ໃຫ້ຂ້ອຍໄປເຮັດວຽກຊ່ອຍເນາະ ແຕ່ບັງເອີນເນາະ ແຂກຮັບເຊີນບໍ່ໄດ້ຮັບເຊີນນີ້ ຈັກມາແຕ່ທາງໃດເນາະ ຂ້ອຍກໍງົງຢູ່ເນາະ ມາແບບບໍ່ເຫັນໜ້າເລີຍ ເຫັນແຕ່ຜົມເນາະ. ເຈົ້າ ເຫຼັກຈະແກ່ງໄດ້ຕ້ອງຜ່ານໄຟ, ໃຈຄົນຈະແກ່ງໄດ້ຕ້ອງຜ່ານອຸປະສັກ. ບາງຄັ້ງຄວາມເຈັບປວດຈຳເປັນສຳລັບການເຕີບໂຕ, ຄວາມລົ້ມເຫຼວຈຳເປັນສຳລັບການຮຽນຮູ້, ຄວາມສູນເສຍຈຳເປັນສຳລັບການໄດ້ມາ. ບົດຮຽນສຳຄັນຂອງຊີວິດມັນຜ່ານມາກັບຄວາມທຸກ. ເຫຼັກທີ່ຜ່ານໄຟຍ່ອມແຂງແກ່ງຂຶ້ນ. ສັນໃດໃຈຄົນທີ່ຜ່ານອຸປະສັກມາຢ່າງມາກມາຍ ຍ່ອມບໍ່ຫວັ່ນໄຫວ ຕໍ່ບັນຫາ. ສະນັ້ນ ຢ່າບົ່ນວ່າຊີວິດນີ້ມີແຕ່ບັນຫາ, ເພາະໂລກຈະສົ່ງແບບທົດສອບແບບເດີມມາຊ້ຳໆ ຈົນກວ່າຕົວເຮົາຈະຜ່ານມັນໄປໄດ້. ແລ້ວໂລກກໍຈະສົ່ງໂຈນໃໝ່ມາໃຫ້ເຮົາອີກ. ໃດທີ່ເຮົາຍັງມີລົມຫາຍໃຈຢູ່ ກໍຕ້ອງສູ້ກັນຕໍ່ໄປນະ. ຖ້າໂລກນີ້ໄດ້ອີ່ຫຍັງມາງ່າຍ, ທຸກຄົນໃນໂລກນີ້ກໍຄົງບໍ່ມີໃຜຈະທຸກຈະລຳບາກດອກເນາະ. ແຕ່ຖ້າໂລກນີ້ ຖ້າມັນມີລຳບາກບ້າງ, ມີທຸກບ້າງ, ນັ້ນແຫຼະຄືເປັນບົດຂອງຊີວິດຂອງເຮົານີ້ແຫຼະເນາະ. ຝາກທຸກຄົນກົດໄລ, ກົດແຊ, ກົດຕິດຕາມເປັນກຳລັງໃຈໃຫ້ຂ້ອຍເດີເຈົ້າ. ໄວ້ເຈີກັນຄລິບຕໍ່ໄປເນາະ. ມາໂຊປີກງາມໃຫ້ເບິ່ງເນາະເພິ່ນເນາະ. ກ່ອນຈະໂຊປີກງາມກໍຕ້ອງກິນອາຫານກ່ອນເດ້ເນາະ. ຖ້າບໍ່ກິນອາຫານເພິ່ນກໍບໍ່ໂຊປີກງາມໃຫ້ເບິ່ງໄດ້ເນາະ. ພໍກິນອີ່ມພຸ້ນແລ້ວເພິ່ນຈັ່ງຊິໂຊປີກງາມໃຫ້ເບິ່ງເນາະ. ອັນນີ້ກິນອີ່ມເສັດແລ້ວເນາະ ກໍມານັ່ງຢູ່ໜ້າບ້ານນີ້ແຫຼະເນາະ. ເພິ່ນກໍໂຊປີກງາມໆໃຫ້ເບິ່ງ ປິ່ນໜ້າ ຫັນໜ້າຫັນຫຼັງໃຫ້ເບິ່ງເນາະ ວ່າງາມບໍ່ເນາະ. ຖ້າຂ້ອຍກໍນັ່ງຍອມງາມ ແລ້ວກໍເອົາຂົນເພິ່ນລົງ ແລ້ວກໍເອົາຂົນເພິ່ນຂຶ້ນ ໂຊຫັນໜ້າຫັນຫຼັງໃຫ້ເບິ່ງເດ້. ຮູ້ຈັກຄວາມ ແຕ່ຂ້ອຍບໍ່ໄດ້ລ້ຽງໃດເນາະ. ທຸກມື້ຈະບິນມາກິນອາຫານຢູ່ໜ້າບ້ານເນາະ ຈະເອົາອາຫານໃຫ້ກິນຕະຫຼອດຫັ້ນແຫຼະເນາະ. ແລ້ວກໍກິນອາຫານເສັດ ແລ້ວກໍຊິໂຊປີກງາມໆຂອງເພິ່ນຫັ້ນແຫຼະເນາະ. ໂຊແລ້ວກໍໂຊທາງຫຼັງໃຫ້ເບິ່ງ ແລ້ວກໍໂຊທາງໜ້າໃຫ້ເບິ່ງ ມັນຊິຮູ້ຈັກຄວາມເດ້. ເວລາເວົ້ານຳຮູ້ເລື່ອງຄືໄປສັງນີ້ເນາະ ຈະແມ່ນງາມຄັກອີ່ຫຼີເດ້. ອັນນີ້ຄືບໍ່ເຄີຍຢ້ານຄົນເລີຍ ມາຫາທຸກມື້ເນາະ ຈະຢູ່ໜ້າບ້ານຕະຫຼອດເນາະ. ຖ້າມື້ໃດບໍ່ເຫັນເຮົາໄປຊີ້ນະ ເພິ່ນກະຊິແນມຊ້າຍແນມຂວາ ຖ້າມື້ໃດບໍ່ໄດ້ຢູ່ນະ ໄປເຮັດງານໄປຊີ້ເນາະ. ແຕ່ເພິ່ນເວລາກິນອີ່ມຊີ້ແລ້ວກະຊິຍ່າງອ້ອມໜ້າບ້ານໄປຊີ້ ແລ້ວກະສັບກິນນູ້ນກິນນີ້ເນາະ. ເພາະຂ້ອຍຈະມັກຫວ່ານອາຫານໄປໜ້າບ້ານໄປຊີ້ນະ ໃຫ້ເພິ່ນກິນນະ. Birthday. Okay? Birthday. Birthday. Come on now. It's my birthday. Repeat after me. It's my birthday. Come on. It's my birthday. No, no, no. Birthday. Birthday. Can you see? Look at my mouth. Birthday. Okay? Birthday. No. Look at my mouth, okay? You looking? Birthday. Birthday, yeah? Birthday. Birth. Okay. Birth. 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 Say now. It's my birthday. It's my birthday. Day. Days. What you saying for? I say, look at my mouth. Birthday. Birthday. Yay! ເອົາ ຄວາມລຽບງ່າຍຄືກຸນແຈຂອງຄວາມສຸກ. ຈົ່ງໃຊ້ຊີວິດໃຫ້ລຽບງ່າຍ, ຢ່າຍຶດຕິດກັບວັດຖຸສິ່ງຂອງຂອງນອກກາຍ. ການລົດຄວາມຕ້ອງການທີ່ເກີນຈຳເປັນ ທຳໃຫ້ຈິດໃຈສະຫງົບ ແລະ ມີຄວາມສຸກໃນສິ່ງທີ່ມີຢູ່. ໃຫ້ຢູ່ກັບປັດຈຸບັນໃຫ້ມາກທີ່ສຸດ. ການທີ່ເຮົາບໍ່ຈົມກັບອະດີດມາກເກີນໄປ ແລະ ກັງວົນມາກເກີນໄປ ຈະທຳໃຫ້ເຮົາມີຄວາມສຸກມາກຂຶ້ນ. ເຮົາຄວນໃຫ້ຄວາມສຳຄັນກັບປັດຈຸບັນ ແລະ ໃຊ້ຊີວິດໃຫ້ເຕັມທີ່ກັບທຸກວັນຂອງເຮົາກໍພໍແລ້ວ. ຄວາມສຸກບໍ່ໄດ້ມາຈາກເງິນສະເໝີໄປ. ແມ້ເງິນຈະເປັນປັດໄຈສຳຄັນໃນຊີວິດເຮົາໃນທຸກມື້ນີ້, ແຕ່ຄວາມສຸກທີ່ແທ້ຈິງມາຈາກຄວາມພໍໃຈໃນສິ່ງທີ່ຕົນເອງມີມາກກວ່າ. ບາງຄັ້ງການມີນ້ອຍ ແຕ່ຢູ່ໃນສັງຄົມທີ່ດີ, ມີຄົນຮັກ, ຄອບຄົວທີ່ອົບອຸ່ນກໍພຽງພໍແລ້ວ. ການໃຫ້ ແລະ ການແບ່ງປັນ ສ້າງສຸກທີ່ແທ້ຈິງ. ສຸເຊົາເນັ້ນເລື່ອງຂອງການໃຫ້, ບໍ່ວ່າຈະເປັນຄວາມຮູ້, ຄຳແນະນຳ ຫຼື ສິ່ງຂອງ. ເຮົາໄດ້ແນະນຳເຂົາແລ້ວ, ເຂົາໄປທຳຕາມເຮົາແລ້ວ, ຊີວິດເຂົາດີຂຶ້ນ, ເຮົາກໍມີຄວາມສຸກ. ອັນນັ້ນຄືການໃຫ້ ແລະ ໃຫ້ຄຳແນະນຳ ແລະ ໃຫ້ຄວາມຮູ້ໃຫ້ແກ່ເຂົາ. ກໍເໝືອນເຮົາ ເຮົາໄປໃສເຮົາບໍ່ຮູ້ ເຮົາຖາມຄົນອື່ນ ເຂົາໃຫ້ຄຳແນະນຳເຮົາ ແລ້ວເຮົາໄປຖືກທີ່ ແລະ ໄປຖືກຈຸດທີ່ເຮົາຕ້ອງການ ນັ້ນຄືຄວາມຮູ້.